ܫܠܡܐ ܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܓܘ ܟܪܘܟܝܐ ܬܪܝܢܐ ܓܘ ܡܕܝܢܬܐ ܕܒܓܕܝܕܐ. ܗܠܒܬ ܝܘܚ ܥܡܘܟܘܢ ܓܘ ܡܕܝܢܬܐ ܕܒܓܕܝܕܐ ܩܕ ܚܙܚ ܐܢܫ̈ܢ ܘܚܙܡܢ̈ܢ ܗܠܒܬ ܠܐܟܐ، ܕܐܟܝ ܝܠܗ ܚܝܐ، ܩܕ ܚܙܚ ܐܕܝܘܡ ܝܘܡܐ ܒܘܫ ܪܒܐ ܕܐܟܝ ܝܠܗ ܫܘܩܐ ܠܐܟܐ، ܕܐܟܝ ܝܠܗ ܐܡܪܚ ܠܗ ܛܝܡܐ ܕܫܘܩܐ ܠܐܟܐ، ܕܐܟܝ ܝܠܗ ܙܒܢܬܐ ܘܙܒܢܬܐ ܓܘ ܕܐܗܐ ܡܕܝܢܬܐ ܚܒܝܒܬܐ. ܦܘܫܘܢ ܥܡܢ ܩܕ ܒܩܪܚ ܡܢ ܐܢܫ̈ܐ ܕܫܘܦܢ̈ܐ ܠܐܟܐ، ܕمحلات ܠܐܟܐ، ܕܐܟܝ ܝܠܗ ܫܘܩܐ. ܬܝܡܘܢ ܡܢܢ. ܫܠܡܐ ܠܘܟܘܢ. ܕܐܟܝ ܝܬܘܢ؟ ܒܫ ܝܬܘܢ؟ ܫܡܘܟ ܫܝܢܐ؟ وسام. ܐܚܘܢ وسام، ܒܟܡ ܙܒܢܐ ܝܘܬ ܠܐܟܐ؟ والله ܐܝܬ ܠܝ محل مفروشات. بطانيات، شراشف، لحيف، پردات جاهزة، ܟܠ ܡܢܕܝ. ܕܐܟܝ ܝܠܗ أسعار؟ والله ܒܫ ܝܢܐ، أسعار مناسبة ܝܢܐ. لأن ܐܝܬܢ فرق بين ܕܘܟܢ̈ܐ ܐܚܪ̈ܢܐ ܡܢ ܡܕܝܢܬܐ، ܡܢ ܕܐܟܐ، ܡܢ ܒܓܕܝܕܐ؟ طبعا ܟܠ ܚܕ ܡܐ ܟܡܨܪܦ ܠܗ. ܐܝܬܢ إيجارات غالي، ܠܐ ܒܡܙܒܢ أرزن. ܘܐܝܬܢ، يعني، إيجار ܐܓܪܢ، ܒܘܫ ܐܓܪܢ ܡܙܒܢ. يعني ܚܙܝܐ ܝܘܚ ܐܢܫ̈ܐ ܪܒܐ ܝܠܗ، يعني ܐܬܝܐ ܫܟܝܪܐ ܫܡܐ ܕܐܠܗܐ، ܐܬܝܐ ܝܠܗ ܘܫܩܠܐ. ܐܝ، الحمد لله. ܘܐܝܬܢ ܐܡܪܚ ܠܗ ܚܕ حركة. والله حركة ܠܐ ܝܠܗ قوية ܚܝܠܐ. ܒܣ، يعني ܟܡܚ الحمد لله والشكر. ܐܝܬܢ فرق بين ܣܬܘܐ ܘܩܝܛܐ ܓܘ حركات؟ طبعا ܐܝܬܢ، ܥܢܕ ܣܬܘܐ ܒܘܫ قوي ܝܠܗ مفروشات، ܟܐ ܩܪܬܐ. ܒܣ ܕܐܗܐ ܒܩܝܛܐ ܚܢܐ ܟܡܩܠܠ. ܫܩܠ يعني شغلات بسيطة عن صيفية. ثاني شيء، ܕܐ هدايا. ܐܝ نعم، والحمد لله. ܕܐܟܝ ܝܠܗ وضع، ܕܐܟܝ ܕܚܙܝܐ ܝܠܗ وضع ܠܐܟܐ ܓܘ ܒܓܕܝܕܐ؟ والله الوضع ܒܫ الحمد لله، أمان والحمد لله والشكر. ܐܝܬ ܬܚܡܢܬܐ ܒܛܘܪܬ ܠܗ محل، ܒܙܒܢܬ ܡܢܕܝܢ̈ܐ ܐܚܪ̈ܢܐ؟ إن شاء الله. ܐܢܐ ܥܒܕ ܠܝ مشروع ܐܚܪܢܐ، ألعاب أطفال. ܒܣܡܐ ܓܢܘܟ. ܐܝ، الحمد لله والشكر. ܒܣܡܐ ܓܢܘܟ. ܪܝܫܘ ܠܥܝܢܝ. ܕܐܟܝ ܝܠܗ ܒܓܕܝܕܐ ܟܠܗ، ܕܐܟܝ ܕܚܙܝܐ ܝܠܗ؟ ܒܫ ܝܠܗ؟ ܐܡܢ ܝܠܗ ܒܓܕܝܕܐ. ܐܝ، طبعا. ܫܘܩܬ ܠܗ ܒܓܕܝܕܐ؟ ܗܒܬ. يعني ܐܢܫ̈ܐ ܦܠܛܢ ܘܦܠܛܢ ܫܘܬܝ ܠܐ ܐܢܫ̈ܐ ܗܕܟܐ ܚܙܝܢ̈ܢ ܗܕܟܐ ܒܥܝܚ ܠܗ ܐܢܫ̈ܢ ܗܡܫܐ. ܐܝ، والحمد لله ܩܕ والشكر. ܒܓܕܝܕܐ، ܩܕ ܡܕܝܢܬܐ ܕܝܠܗ ܚܝܐ ܓܘܗ ܕܒܒܐ ܘܣܒܐ ܒܫܘܩ ܦܝܫܝ ܓܘܗ ܢܛܝܪ̈ܐ ܕܠܐ ܐܙܠܝ ܫܘܩܝ ܠܗ. ܡܘܕܝ ܡܪܐ؟ أهم شيء الحمد لله والشكر طبعا. يعني ܐܝ ܐܡܢ ܝܠܗ ܘܟܠ ܡܢܕܝ ܝܠܗ. ܒܣܡܐ ܓܢܘܟ. ܥܫܬܐ ܢܚܐ ܘܡܝܬܚ ܚܚܐ. ܗܠܒܬ ܐܡܐ ܓܘ ܐܡܐ ܪܒܐ ܕܘܣ ܝܠܗ ܐܚܘܢܐ ܘܣܡ. ܥܫܬܐ ܢܚܐ ܘܡܝܬܚ ܠܐܟܐ. ܒܣܡܐ ܓܢܘܟ ܐܚܘܢܐ ܘܣܡ. ܚܙܚ ܠܘܟ ܒܚܝܠܐ ܕܐܠܗܐ. ܪܝܫܘ ܠܥܝܢܝ. ܒܣܝܡܐ ܚܝ ܡܪܝ. ܐܓܬܝ ܘܪܕܐ. ܒܣܝܡܐ. ܗܠܒܬ، ܚܙܝܢ̈ܐ ܡܝܩܪ̈ܐ، ܐܝܟ ܕܚܙܝܐ ܐܚܘܢܐ ܘܣܡ ܠܐܟܐ، ܐܝܟ ܕܚܘܡܙܡ ܠܗ ܩܐܠܢ، ܝܠܗ ܗܠܒܬ ܢܛܝܪܐ ܠܫܘܠܐ ܕܐܟܐ ܘܝܠܗ ܗܡܫܐ ܦܝܫܢܐ ܓܘ ܕܐܗܐ ܡܕܝܢܬܐ. ܒܬ ܚܙܚ ܡܢܘܟܘܢ ܠܐܟܐ ܫܘܦܢ̈ܐ ܐܚܪ̈ܢܐ ܘܒܬ ܗܡܙܡܚ ܡܢ ܐܢܫ̈ܐ ܐܚܪ̈ܢܐ ܠܐܟܐ، ܕܐܟܝ ܝܠܗ ܚܝܘܬܝܗܝ ܝܘܡܝܬܐ. ܫܠܡܐ ܠܘܟܘܢ. ܕܐܟܝ ܝܬܘܢ؟ ܣܘܪܬ. ܠܐ ܝܠܗ مشكلة. ܫܠܡܐ ܠܘܟ. ܫܡܘܟ ܫܝܢܐ، ܡܘ ܝܠܗ ܫܡܘܟ؟ غالي. غالي. ܐܚܘܢܐ غالي، ܐܢܬ ܝܘܬ ܡܪܐ ܕمحل؟ ܠܐ، ܗܘ ܝܠܗ. ܡܪܐ ܕمحل ܥܪܩ ܠܗ، ܬܐ. ܬܐ، ܠܝܬ ܥܪܩܬܐ. ܠܝܬ ܥܪܩܬܐ، ܬܐ. ܐܘܐ ܡܪܐ ܕمحل ܝܠܗ ܚܙܝܢܐ ܡܝܩܪܐ. ܫܡܘܟ؟ ܣܒܝܘ. ܣܒܝܘ. ܣܒܝܘ؟ ܣܒܝܘ ܐܠܝܣ. ܐܠܝܣ. ܣܒܝܘ، ܐܢܬ ܡܘܕܝ ܟܣܒܢܬ؟ مع ألبسة أطفال. ولادي. ܘܕܐܟܝ ܝܠܗ ܫܘܠܘܟ؟ ܒܫ ܝܠܗ؟ الحمد لله. ܝܥܢܝ ܚܙܝܐ ܝܘܚ حركة ܘܐܝܬܢ ܟܠ ܡܢܕܝ. الحمد لله، ܒܫ ܝܠܗ حركة. ܡܘ ܐܚܪܢܐ ܒܥܝܬ، ܐܢ ܐܝܬܠܘܟ ܚܕ مثلا ܩܐ ܛܘܦܣܐ ܐܡܪܚ ܠܗ مثلا، ܡܛܘܪܬ ܡܢ محل ܕܝܘܟ إن شاء الله مستقبلا، ܐܝܬܠܘܟ ܚܕ ܬܚܡܢܬܐ ܐܢܬ ܒܥܝܬ ܥܒܕܬ ܠܗ؟ إن شاء الله، إن شاء الله. مثلا؟ فرع ثاني وتكبير محل. ܥܒܕܬ ܠܗ؟ إن شاء الله. 100%. ܡܘܕܝ ܐܡܪܬ ܩܐ ܒܓܕܝܕܐ؟ والله ܒܓܕܝܕܐ ܦܘܠܝ، الحمد لله والشكر، ܐܝ. ܪܚܡܬ ܠܗ ܒܓܕܝܕܐ، ܠܐ ܠܐ؟ 100%. ܡܕܝܢܬܘܟ ܝܠܗ. ܐܝ، 100%. ܒܣܡܐ ܓܢܘܟ. تسلم. ܒܚܝܠܐ ܕܐܠܗܐ ܗܡܫܐ ܚܙܚ ܠܘܟ ܡܢܬܝܢܐ. إن شاء الله. ܫܘܠܘܟ ܒܘܫ ܒܫ، ܠܐ؟ إن شاء الله. ܓܘ ܕܥܬܝܕ، ܓܘ مستقبل. 100%. ܐܡܪܚ ܠܗ مستقبل ܕܥܬܝܕ. ܕܥܬܝܕ؟ ܕܥܬܝܕ. هذا. ܣܘܪܬ ܕܥܬܝܕ. ܣܘܪܬ، ܟܣܘܪܬ ܒܓܕܝܕܐ؟ ܟܣܘܪܬ ܐܡܪܚ ܠܗ فصحى. فصحى، ܐܝ. ܕܥܬܝܕ ܝܥܢܝ مستقبل. مستقبل إن شاء الله. ܒܣܡܐ ܓܢܘܟ. ܟܡܐ ܝܠܗ قطعة، ܝܥܢܝ ܒܙܒܢܚ ܚܕ قطعة ܩܐ ܛܘܦܣܐ ܐܝܐ، على سبيل المثال. أنواع ܝܢܐ. ܐܝܐ. بدلة ܝܠܗ ܐܘ ܩܛܐ ܝܠܗ. ܗܐ. ܐܝܐ بدلة، بدلة ܒܟܡܐ ܝܠܗ بدلة؟ ܐܝܐ ܒܟܡܐ ܝܠܗ بدلة؟ حسب ܟܠ ܚܕ موديل ܝܠܗ. ܡܢ 35 لحد 65. أنواع ܝܢܐ. ܝܥܢܝ حسب ܟܠ ܚܕ موديل. موديل ܚܡܬܐ. أنواع ܝܢܐ. ܕܐܝܬܠܘܟ ܚܕ ܕܐܟ ܡܢܕܝ على 65 ܝܢܐ. ܐܝܬܠܘܟ موديلات عادية على 35 ܝܢܐ. أشكال ܝܢܐ. ܘܐܢܫ̈ܐ ܕܐܟܝ ܚܙܝ ܠܗ أسعار، ܕܐܟܝ ܚܙܝ ܠܗ؟ أسعار حسب الجودة ܝܠܗ وحسب ܡܘ ܕܐܟ ܡܚܛܦܬܐ ܕܐܟ ܒܝܕ ܡܠܒܫܝ ܠܗ، ܐܘ ܐܝܬ أسعار مناسبة ܘܐܝܬܠܘܟ ܚܕ special. ܝܥܢܝ ܠܐ ܐܡܪܝ ܐܢܫ̈ܐ ܠܐܟܐ، ܠܐ ܐܡܪܝ ܓܪܢܝ ܝܠܗ، ܠܐ ܐܡܪܝ غالي ܝܠܗ؟ ܠܐ، ܠܐ، ܒܫ ܝܠܗ. ܚܝܠܐ ܒܫ ܝܠܗ. ܙܘܢܝ. ܙܘܢܝ، ܩܠܟ ܙܘܢܝ. ܐܝܬܢ فرق أكيد بين أسعار ܕܐܟܐ وأسعار ܐܚܪܢܐ ܓܘ ܡܘܨܠ، ܓܘ ܒܓܕܕ، ܓܘ ܟܠ ܕܐܟܐ ܐܝܬܠܘܟ نوعيات ܝܠܗ، خامات ܝܠܗ، ܐܝܬܠܘܟ موديلات قماشات ܝܢܐ، ܐܝܬܠܘܟ ܕܐܗܐ موديلات ܕܐܟܝ special ܚܕܬܐ. ܟܐ ܐܝܬܠܘܟ ܕܐܗܐ ܕܐܟܝ عرسان ܡܚ ܡܢܕܝܢ̈ܐ مرتب، حتى ܟܐ أطفال ܡܢܕܝ مرتب. ܡܐܝܟܐ بضاعة ܕܝܘܟ ܡܬܬ ܠܗ؟ تركيا. ܒܣܡܐ ܓܢܘܟ. ܝܥܢܝ ܐܙܠ ܬܘܪܟܝܐ ܘܐܬܬ؟ ܐܝ، ܬܘܪܟܝܐ، 100%. ܐܝܬܠܘܟ ܫܘܦܢ̈ܐ محددة ܫܩܠܬ ܠܗ؟ ܐܝ. ܗܕܟ ܡܢܕܝܢ̈ܐ ܚܠܩܬܝ ܝܠܗ ܟܬܒܝ. ܒܣܡܐ ܓܢܘܟ. تسلم. بالتوفيق. إن شاء الله أجمعين. ܒܣܝܡܐ. ܚܝܬ. ܗܠܒܬ، ܚܙܝܢ̈ܐ ܡܝܩܪ̈ܐ، ܦܘܫܘܢ ܥܡܢ ܩܕ ܦܠܛܚ ܘܚܙܚ ܫܘܦܢ̈ܐ ܐܚܪ̈ܢܐ ܝܢ محلات ܐܚܪ̈ܢܐ ܕܐܟܝ ܝܠܗ، ܐܡܪܚ ܠܗ ܫܘܩܐ ܕܝܗܝ، ܕܐܟܝ ܝܠܗ حركة ܕܝܗܝ، ܘܒܩܪܚ ܠܗܝ. ܦܘܫܘܢ ܥܡܢ. ܐܝܟ ܕܝܘܚ ܚܙܝܐ ܚܕ محل ܝܢ ܚܕ ܫܘܦܐ ܡܙܒܘܢܐ ܘܪ̈ܕܐ، ܝܢ ܡܙܒܘܢܐ ܐܡܪܚ ܠܗ ܕܫܢ̈ܐ، ܒܚܙܚ ܡܘܕܝ ܝܠܗ ܠܐܟܐ ܣܗܡܐ ܙܘܕܐ ܕܡܢܕܝܢ̈ܐ ܕܝܠܗ ܡܙܒܘܢܐ ܠܗ. ܫܠܡܐ ܠܘܟܘܢ. ܕܐܟܝ ܝܬܘܢ؟ ܒܫ ܝܬ؟ ܫܡܘܟ ܫܝܢܐ؟ وسام خالد. وسام؟ وسام خالد. وسام، ܐܢܬ ܠܐܟܐ ܡܙܒܘܢܐ ܕܫܢ̈ܐ، هدايا ܐܡܪܚ ܠܗ. هدايا، وردة، تحفيات وشغل يدوي، حرفية. ܐܢܐ شغل يدوي ܐܡܪܚ ܠܗ ܗܪ ܐܢܬ شغل بإيدي، أنا كله أنا مشاغلنه. شغل أكاليل وأعراس، يعني شغلات أعراس كله أنا مشاغلنه. ܝܥܢܝ ܐܢܬ ܒܐܝܕܘܟ ܥܒܕܬ ܠܗ؟ بإيدي، أنا ܟܐܬܐ ܗܕܟ، ܫܘܠܐ ܒܪܚܘܬܐ. ܫܘܠܐ ܟܐܬܐ ܨܠܝܒܐ ܒܪܚܘܬܐ وأنا ܟܬܘܢ مطفن، باي كريستال وهاي السوالف دي. ܒܣܡܐ ܓܢܘܟ، ܝܥܢܝ ܚܕ ܡܢܕܝ ܪܒܐ. ܫܘܠܐ ܕܝܝ، يعني بإيدي ܛܠܝ ܝܠܗ. والثاني ܩܕ ܐܬܐ ܗܡ، أنا كله أنا ܟܦܠܚܢܗ ܗܡ. كله أنا بإيدي ܟܦܠܚܢܗ. ܚܙܚ، ܘܪ̈ܕܐ، ܡܢܕܝܢ̈ܐ، ܐܢܐ ܡܐܝܟܐ ܡܬܬ ܠܗܘܢ؟ أنا ܐܝܬ، يعني بعض فراغ ܡܬܚ من دهوك، بعض فراغ ܡܬܚ من أربيل، بعض فراغ من بغداد، حسب يعني نوعية ܕفراغ ܝܠܗ. ܝܥܢܝ، ܐܝܬܠܘܟ ܘܪ̈ܕܐ ܐܡܪܚ ܠܗ طبيعي؟ طبيعي ܠܐ، ܠܐ ܟܡܬܢ، لأن ܠܝܬ ܚܕ طلب ܠܗ قوي ܐܟܐ. لأن أكثر شي ܐܟܐ مستعملة كله اصطناعي ܝܠܗ. ܘܡܘ ܐܚܪܢܐ ܐܝܬܠܘܟ؟ ܝܥܢܝ ܚܙܝܐ ܝܘܚ ܠܐܟܐ ܕܫܢ̈ܐ ܦܪ̈ܝܫܐ ܦܪ̈ܝܫܐ. يعني ܐܝܬ هدايا، ܐܝܬ ساعات، ܐܝܬ شغلات عيد ميلاد، ܐܝܬ تحفيات، يعني كل مناسبة. ܐܢܐ ܝܠܗ ܚܝܛܐ ܐܢܝ ܟܐ ܥܒܕ ܠܗܘܢ؟ ܐܢܝ ܠܐ، ܐܢܝ ܐܝܬ ܚܝܛܐ، ܐܢܐ ܦܠܚܝ ܒܗܝ سوالف، يعني ܐܢܐ ܓܝܒܢ ܦܘܠܟ ܘܐܢܝ سوالف ܘܐܢܐ ܚܝܛܝ ܠܗ ܘܐܢܐ ܩܝܡܢ. ܡܐܝܟܐ ܡܬܬ ܠܗܘܢ؟ ܐܢܝ ܡܬܢ ܟܠܗ من دهوك. من دهوك؟ من دهوك، نعم. ܪܒܐ ܨܦܝܝ. ܐܢܐ ܕܚܠܘܠܢ̈ܐ ܝܠܗ ܘأعراس. ܕأعراس ܘܛܠܬ ܟܠܬܐ ܘܗܝ سوالف. ܓܘܝܪܐ ܝܘܬ ܐܢܬ؟ لا، لا، شاب. ܦܠܚܚ ܠܗ ܒܚܝܠܐ ܕܐܠܗܐ. إن شاء الله، تسلم، شكرا. ܡܚܙܝ ܠܢ ܘܪ̈ܕܐ، ܬܐ ܚܙܚ ܘܪ̈ܕܐ، ܚܙܚ ܡܘܕܝ ܐܝܬ ܠܐܟܐ. ܒܣ ܐܢܝ ܠܐ ܝܠܗ طبيعي، ܠܐ ܝܠܗ ܟܝܢܝܐ، ܐܝܢܐ ܕܐܡܪܬ طبيعي ܝܠܗ. ܐܝ ܡܘ ܐܝ نوعية ܕܟܡܬܚ ܠܗ صيني ܝܠܗ، ܠܐ ܝܠܗ إيراني. ܦܟܦܠܛ ܡܚ طبيعي، يعني نوعية ܕܝܗ ܡܚ طبيعي ܝܠܗ. زائد ܐܝ نوعية ܚܫ ܠܗ طبيعي، ܐܝ نوعية ܡܚ طبيعي. ܟܠܗ ܐܝ صيني ܝܠܗ، ܠܐ ܝܠܗ إيراني. نوعيات ܘܪ̈ܕܐ ܚܝܠ ܝܢܐ. ܐܢܐ ܡܘ ܝܠܗ؟ ܐܢܝ ܗܡ ܐܝܬ ܘܪ̈ܕܐ، ܐܢܝ طبيعي مجفف ܟܡܚ ܠܗܘܢ. ܐܝ ܟܐܬܐ طبيعي بس مجفف. ܝܥܢܝ طبيعي ܝܠܗ ܒܣ ܡܘܒܪܙܐ. طبيعي بس مجفف. ܐܝ موديل ܐܚܪܢܐ، جبسوفيل. ܟܐܬܐ طبيعي مجفف هذا. ܝܥܢܝ ܐܘ ܒܪܝܙܐ ܝܠܗ، ܐܝܢܐ ܒܪܝܙܐ ܝܠܗ. طبيعي ܟܠܗ. ܪܝܚܐ ܠܝܒܐ ܟܠܗ مجفف ܝܠܗ هذا. ܒܪܝܙܐ. ܘܐܝܬ ܡܢܗ اصطناعي، ܐܝ موديل ܕܐܗܐ نفسه ܝܠܗ، ܒܣ ܐܝ اصطناعي ܕܝܗ ܝܠܗ. ܗܕܐ ܗܡ طبيعي ܝܠܗ. طبيعي. ܐܝ، ܦܪܕ طاووس طبيعي ܟܐܬܐ ܐܝ. ܐܢܐ ܩܐ ܡܘܕܝ ܡܦܠܚܝܬܘܢ ܠܗ؟ ܛܠܐ ܕمزهرية، ܛܠܐ ܕتزيين غرف، ܚܝܠ سوالف ܓܪ̈ܡܐ. ܝܥܢܝ ܐܘܐ ܛܠܐ ܕتزيين؟ ܛܠܐ ܕتزيين غرف ܝܠܗ، ܛܠܐ ܕمزهريات، ܟܠ ܕܘܟܐ ܟܦܠܚ، ܝܥܢܝ ܟܠ. ܐܝܬܢ ܚܕܟܡܐ ܡܬܝ ܠܗ ܓܘ، ܐܡܪܚ ܠܗ ܓܘܠܐ ܕܚܘܡܪܐ. ܓܘܠܐ، طبعا. ܓܘܠܐ ܕܐܝ ܐܬܘܪܢܝܐ ܕܐܝ ܕܪܐ ܝܠܗ ܡܚ ريش. مش كثيفة ܡܢ ܕܐܢܝ. مش كثيفة ܝܠܗ. ܡܘ ܐܢܝ ܟܐܬܐ ريش، ܐܝܒܘܚ ܚܘܚܬ ܡܢܗ ريش، ܐܝܒܘܚ ܐܝ ܕܪܐ ܚܕ ܬܪܝ ܬܠܬܐ قطع، ܦܠܚ ܕܝܪܐ. ܪܒܐ ܫܦܝܪܐ ܝܠܗ، ܒܣܡܐ ܓܢܘܟ، ܒܚܝܠܐ ܕܐܠܗܐ ܗܡܫܐ ܗܘܝܬ ܡܢܬܝܢܐ ܓܘ ܫܘܠܘܟ. الحمد لله. توفيق إن شاء الله. الحمد لله، تسلم. ܒܣܡܐ ܓܢܘܟ. ܒܣ ܡܘ ܐܚܪܢܐ ܐܝܬܠܘܟ؟ ܬܡܐ ܐܢ ܐܙܠܚ ܚܙܚ ܠܕܘ ܕܝܒܐ ܐܚܪܢܐ. تفضل. زين، ܛܝܡܐ ܕܐܟܝ ܝܠܗ؟ ܛܝܡܐ، أسعار؟ أسعار الحمد لله، أسعار يعني أرباح ܕܝܢ حيل قليلة ܝܢܐ. حتى تحصل ܚܕ ܫܘܠܐ. ܝܥܢܝ أسعار ܒܫ ܝܠܗ. أسعار ܟܬܝܪ ܝܢܐ، يعني أسعار ܠܐ ܚܝܠ ܐܓܪܢ، ܠܐ ܚܝܠ ܐܪܙܢ، ܡܢܕܝ. ܐܝ ܟܐܬܝܐ ساعة رملية. ܐܝ ܛܠܬ غرف، ܛܠܬ مكاتب، كل ܕܘܟܐ ܓܪܡܐ. كافتريات. كافتريات. ܐܝ ܛܠܬ غرف ܝܠܗ، ܟܐܬܝܐ نصب موسيقى. ܐܝܬ ܗܕܟܐ ܡܢܕܝܢ̈ܐ. ܝܥܢܝ ܡܢܕܝܢ̈ܐ ܒܫ ܡܘܝܐ ܝܘܬ، ܒܣܗܡܐ ܙܘܕܐ ܡܢ عراق ܝܠܗ ܟܠ ܡܢܕܝ. ܟܠܗ، ܟܠܗ ܡܢ عراق ܝܠܗ، ܐܝ ܦܠܚܢ ܟܠܗ ܡܢ عراق. ܒܣܡܐ ܓܢܘܟ. تسلمي، شكرا. وسام ܫܡܘܟ؟ وسام، نعم. وسام. نعم. ܪܫ ܪܫܝ وسام، ܒܣܡܐ ܓܢܘܟ، ܒܚܝܠܐ ܕܐܠܗܐ ܗܡܫܐ ܡܢܬܝܬܐ. شكرا. ܘܗܘܝܬ ܐܡܝܢܐ ܓܘ ܕܐܘܐ ܫܘܠܘܟ. إن شاء الله. ܘܗܡܫܐ ܗܘܝܬ ܓܘ ܒܓܕܝܕܐ، ܡܘܕܟܪܢ ܩܐ ܚܒܪ̈ܘܬܢ ܐܚܪ̈ܢܐ، ܒܓܕܝܕܐ ܠܐ ܫܒܩܬ ܠܗ. إن شاء الله. ܐܬܝ ܠܘܟ حفلات، ܝܢ ܐܡܪܚ ܠܗ مناسبات، ܝܢ ܡܫܬܘܝܬ̈ܐ، ܝܢ ܙܘܝܚ̈ܐ، ܚܠܘܠܐ. ܚܠܘܠܐ. ܐܝܬܢ ܛܠܒܬܐ ܠܡܢܕܝܢ̈ܐ؟ ܐܝܬ، ܝܥܢܝ ܟܠ ܐܒܘ الحفلة ܟܐ ܒܥܐ ܡܢܕܝ مميز عن ܗܘ، عن ܚܒܪܐ ܝܥܢܝ. ܝܥܢܝ ܐܝܬ ܟܐ ܒܥܐ تاج، ܐܝܬ ܟܐ ܒܥܐ ܨܠܝܒܢ̈ܐ، ܐܝܬ ܝܥܢܝ ܟܠ ܚܕ ܟܐ ܒܥܐ ܡܢܕܝ مميز ܗܘ ܒܘܫ ܟܬܝܪܐ ܡܢ ܚܒܪܐ ܝܥܢܝ. ܦܐܝܬ ܟܠ ܚܕ طلب ܕܝܗ ܝܥܢܝ، ܟܠ ܚܕ موديل ܕܡܐ ܕܟܐ ܛܠܒ، ܡܐ ܕܟܐ ܥܓܒ ܠܗ. ܐܢܐ ܝܠܗ ܚܝܛܐ ܡܢܕܝܢ̈ܐ ܟܐ ܛܠܒܝ. ܟܠܗ، ܟܠܗ، ܟܠܗ. ܪܫ ܚܓܐ ܩܡ ܚܙܚ ܠܗ. ܟܠܗ ܪܫ ܚܓܐ ܘܐܝ ܟܦܝܬ̈ܐ ܘܐܝ أكاليل ܡܚܙܢܘܟ ܝܢܐ ܗܡ. ܟܠܗ ܐܝ على الطلب ܝܠܗ، ܝܥܢܝ ܐܝ موصي ܠܝ، ܘܐܢܐ ܡܦܠܚܢܗ ܘܟܐ. أعياد ميلاد لربما. ܟܠܗ موجود ܝܢܐ ܐܝ شغلات عيد ميلاد، نفاخات ܐܝܬ، شمعة، ܐܢܝ شغلات ܟܠܗ موجود ܝܢܐ. ܝܥܢܝ ܐܝܬ أحرف، نفخ، ܐܝܬ شمعة، ܐܝ شغلات ܛܠܐ ܕأطفال ܕعيد ميلاد. ܐܝ حديث الولادة ܗܡ موجود ܝܠܗ. ܐܝ شغلات ܕܦܠܚܐ ܒܓܘ ܫܘܠܐ. ܙܘܝܚ̈ܐ ܝܢ ܐܡܪܚ ܠܗ ܝܢ حفلات ܝܢ ܚܠܘܠܢ̈ܐ ܕܐܟܝ ܝܠܗ ܒܒܓܕܝܕܐ؟ الحمد لله ܒܫ ܝܠܗ، ܗܪ ܐܝܬ ܚܠܘܠܢ̈ܐ يومية، ܐܝܬ ܚܠܘܠܐ ܬܪܝ، الحمد لله. ܐܢܫ̈ܐ ܟܐ ܒܓܘܪܐ. ܒܣܡܐ ܓܢܝܗܝ ܫܘܬ ܓܘܪܝ ܩܡܘ ܠܐ؟ إن شاء الله، إن شاء الله. ܘܐܬܢ ܒܐܟܠܚ ܓܘܪܐ، ܠܐ ܦܝܫܬ. ܒܣ ܐܚܟܝ ܡܙܒܘܢܐ ܩܐ ܐܢܫ̈ܐ ܓܘܪܐ ܘܐܬ ܠܐ ܓܘܪܐ. بعدين ܐܢܐ ܒܥܒܕܢ ܛܠܝ ܐܢܐ. ܛܓܢܘܟ، ܗܐ، ܛܓܢܘܟ. شكرا. ܒܣܡܐ ܓܢܘܟ، ܒܣܝܡܐ ܪܒܐ. ܒܣܝܡܐ ܪܒܐ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܐܡܝܢܚ ܡܢܘܟܘܢ، ܒܬ ܚܙܚ، ܗܠܒܬ ܠܐܟܐ ܚܙܝܢ̈ܐ ܡܘܚܒ̈ܐ، ܡܘܕܝ ܝܠܗ ܐܢܫ̈ܐ ܡܙܒܘܢܐ، ܡܘܕܝ ܝܠܗ ܥܒܕܐ، ܒܬ ܚܙܚ ܫܘܦܢ̈ܐ ܐܚܪ̈ܢܐ، محلات ܐܚܪ̈ܢܐ، ܓܘ ܡܕܝܢܬܐ ܕܒܓܕܝܕܐ. ܦܘܫܘܢ ܥܡܢ. ܝܐ ܦܚܐ ܝܐ ܒܣܝܡܐ، ܚܫܠܘܟ ܦܝܘܬܐ ܠܡܬܝ، ܛܥܘܢ ܡܢܝ ܐܕܐ ܫܠܡܐ، ܐܡܛܝ ܠܗ ܕܐܢܐ ܫܘܬܝ. ܝܐ ܦܚܐ ܝܐ ܒܣܝܡܐ، ܚܫܠܘܟ ܦܝܘܬܐ ܠܡܬܝ، ܛܥܘܢ ܡܢܝ ܐܕܐ ܫܠܡܐ، ܐܡܛܝ ܠܗ ܕܐܢܐ ܫܘܬܝ. ܚܙܝܢ̈ܐ ܡܘܚܒ̈ܐ، ܕܐܝܐ ܝܘܚ ܡܢܘܟܘܢ ܓܘ ܚܕ ܫܘܦܐ ܝܢ ܓܘ ܚܕ ܕܘܟܢܐ ܝܢ ܓܘ ܚܕ محل، ܝܠܗ ܕܡܙܒܢܬܐ ܕܡܢܕܝܢ̈ܐ ܐܝܟ ܕܝܬܘܢ ܚܙܝܐ ܗܠܒܬ ܩܡ ܐܢܘܟܘܢ، ܒܠܫܢܐ ܥܪܒܝܐ ܐܡܪܝ ܠܗ تطريز، ܗܘ ܕܝܠܗ ܡܛܪܙܬܐ ܕܐܢܐ ܠܒܫ̈ܐ ܐܡܪܚ ܠܗ ܥܡܝܐ ܝܢ ܓܘܠ̈ܐ، شعبي، ܩܕ ܚܙܚ ܚܬܢ ܠܐܟܐ ܡܘܕܝ ܝܠܗ ܡܛܪܘܣܐ ܘܡܘܕܝ ܝܠܗ ܚܝܛܐ. ܫܠܡܐ ܥܠܟܝ. أهلا وسهلا. ܫܡܟܝ ܒܫܝܢܐ؟ منى الياس. ܪܒܝܬܐ ܡܘܢܐ، ܝܢ ܚܬܐ ܡܘܢܐ، ܡܘܕܝ ܝܠܗ ܫܘܠܟܝ ܠܐܟܐ، ܡܘܕܝ ܡܙܒܢܬ؟ ܡܐ ܒܥܝܬ، فراغ ܕܚܝܛܐ، ܚܝܛܐ، ܢܩܘܫܐ، ܓܕܠܐ، ܟܦܝܬܐ، ܡܐ ܕܓܒ ܠܘܟ ܐܝܬ محل. ܝܥܢܝ ܒܐܝܕܐ ܟܠܗ ܐܬ ܥܒܕܬ؟ ܟܠܗ، ܟܠܗ ܐܢܐ، ܠܐ، ܠܐ ܝܘܢ ܒܣ ܪܚܘܒܝ، ܐܝܬ ܠܝ ܗܡ ܐܢܐ ܡܢܬܐ ܟܡ ܫܓܠܝ ܡܢܝ، ܐܢܫ̈ܐ وربات بيوت، ܟܡ ܣܥܕܝ ܚܢܐ ܘܡܥܝܫܐ، ܦܫܘܠܐ ܚܢܐ ܘܚܕܠܝ ܘܚܢܐ ܘܚܕܠܐ. ܘمحل ܐܡܪܚ ܠܗ ܝܠܗ ܕܝܟܝ؟ ܐܝ، ܐܝ، ܕܝܠܝ ܝܠܗ، ܐܝ. ܐܢܐ ܫܘܠܐ ܕܐܟܝ ܝܠܗ، ܨܦܝܝ ܝܠܗ؟ الحمد لله والشكر، أحسن من ماكو. ܐܝ، ܐܢܐ ܘܓܘܪܝ، ܓܘܪܝ ܚܢܐ ܘمعوق ܝܠܗ، ܝܥܢܝ ܠܐ ܒܡܫܓܠ ܫܘܠܐ ܝܩܘܪܐ، ضغط وسكر ܟܕ، ܘܐܝܬ ܠܗ بلاتين ܒܩܠܗ، ܦܟܡܥܢܝ محل ܟܡ ܣܘܩܐ ܚܢܐ ܘܗܘ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. شكرا، ܐܠܗܐ ܫܒܩ ܠܘܟ. ܐܬܐ ܠܘܟܘܢ طلب ܡܢܕܝܢ̈ܐ ܩܕ ܐܢܐ، على سبيل المثال؟ ܐܬܐ ܠܘܟܘܢ طلب، ܠܐ؟ ܐܝ، حاليا ܐܝ، ܐܝܬܠܢ طلبية. ܩܐ ܚܠܘܠܐ، ܩܐ ܐܝ، عرس، ܐܝ، حاليا ܐܝ، ܐܝܬܠܢ طلبية. ܫܦܝܪܐ ܝܠܗ. ܐܝ. ܒܣܡܐ ܓܢܘܟܘܢ. ܙܝ، ܐܝܬܢ ܐܕܝ ܚܪܬܐ. ܝܥܢܝ ܪܒܐ ܫܦܝܪ، ܚܕ ܫܘܠܐ ܪܒܐ ܣܘܕܢܐ ܝܠܗ، ܪܒܐ ܫܦܝܪ. ܚܬܝܪܐ، ܚܬܝܪܐ. ܚܬܝܪܐ ܝܠܗ، ܚܬܝܪܐ، ܐܝ، ܐܚܬܘܢ ܟܡ ܝܬܘܢ ܫܦܝܪܐ، ܐܚܢܝ ܟܡ ܚܬܝܪܐ. ܐܝ، ܐܢܝ ܕܐܗܐ ܐܢܝ موديل، ܐܢܝ ܟܠܗ موديلات ܕܗܝ ܟܡ ܫܓܠܢܝܗܝ ܝܥܢܝ. ܝܥܢܝ ܐܬܢ، ܐܝܓܗ ܕܐܬܝ ܠܟܝ طلبية ܩܐ ܚܠܘܠܐ، ܘܐܟܘ مناسبات بعد، ܡܘ ܒܣ؟ ܐܝ. ܠܐ، ܒܣ أكثر شي ܕܚܠܘܠܐ ܝܥܢܝ. ܡܐܟ ܐܢܝ ܕܚܘܪܬܐ ܕܟܠܬܐ، ܐܝ ܕܟܠܬܐ، ܐܝ ܕܡܐ ܕܚܬܢܐ، ܝܥܢܝ حسب طلبية. ܐܝ. ܝܥܢܝ عائلة كامل ܟܒܥܐ ܡܢܘܟ طلبية ܟܡ ܫܓܠܬ ܠܗ. ܐܝ، الحمد لله. ܘܡܘ ܐܚܪܢܐ ما عدا ܟܦܝܬܐ؟ ܡܐ ܟܒܥܝܬ ܩܬܬܐ، ܟܒܥܝܬ ܟܠܝܠܐ. ܟܡ ܫܓܠܚ ܘܝܪܪܐ ܕܡܐܟ ܐܢܝ ܢܩܘܫܐ ܗܕܟ. ܐܢܐ ܡܘ ܝܠܗ، ܐܢܐ ܡܘ ܝܠܗ، ܘܚܙܚ ܠܗ. ܘܝܪܪܐ ܝܥܢܝ ܡܐ؟ ܐܝ ܕܟܠܘܫܚ ܡܐܟ ܒܐܘܫܥܢܐ ܘܐܘܫܥܢܐ. ܕܐܟܝ ܠܘܫܝ ܠܗ ܚܙܢ؟ ܗܐ، ܝܥܢܝ ܩܐ مناسبات دينية ܝܠܗ. عافية. ܗܡ ܟܡ ܫܓܠܚ حسب الطلب، ܝܥܢܝ. ܐܝ. ܫܩܘܠ ܡܫ، ܐܢܐ ܡܢ ܝܠܐ ܚܙܚ. ܫܟܠ ܠܝ ܠܐ. ܐܝ، ܩܝܠܐ. ܠܝܬ ܡܢܕܝ ܕܝܒܗ ܝܫܘܥ، ܠܐ ܟܫܦܝ ܠܐ. ܐܝ. ܩܘܪܒܢܐ ܩܕܝܫܐ ܘܝܫܘܥ. ܠܐ، ܫܦܝܪܐ ܝܠܗ، ܒܣܡܐ ܓܢܟܝ، ܚܝܝ ܐܝܬܬܟܝ، ܛܠܒܚ ܡܢܬܝܬܐ ܗܡܫܐ ܩܐܠܟܝ ܒܚܝܠܐ ܕܐܠܗܐ. شكرا، ܬܘܬ ܒܣܝܡܐ، ܠܐ ܢܛܝܪ. ܘܕܐܟܝ ܡܙܒܢܬ ܠܗ ܛܝܡܐ، ܕܐܟܝ ܝܠܗ أسعار؟ ܝܥܢܝ ܐܝܬܢ ܡܢܕܝ ܐܪܙܢ ܘܐܝܬܢ ܡܢܕܝ ܐܓܪܢ، ܒܣ أهم شي ܬܗܘܝ ܠܘܟ أسلوب ܕܡܥܡܠܬ ܒܐܢܫ̈ܐ، ܝܥܢܝ أهم شي أسلوبك. ܐܡܐ ܓܘ ܐܡܐ أكيد. ܐܝ، ܡܢܕܝ ܚܬܝܪܐ ܘعزيزي ودلالي، ܘܐܝܡܢ ܕܐܬܝܐ ܠܘܟ ܒܡܥܡܠܬ ܚܬܝܪܐ ܡܢܗ، مثلا ܠܐ ܟܕ ܡܪܗܡܐ ܡܢܕܝ ܡܪܗܡܬ ܠܗ ܚܝܠܐ ܐܝܬ، ܦܚܢܐ ܗܘܐ ܐܝܬ ܘܚܢܐ ܗܘܐ زبون، لازم الزبون ܬܗܘܐ بكل الأحوال ܪܙܝܐ، ܦܠܛ ܡܢ ܓܝܒܘܟ ܪܙܝܐ. ܒܣܡܐ ܓܢܟܝ. ܐܠܗܐ ܫܒܩ ܠܘܟ. ܘܕܐܟܝ ܕܚܙܝܐ ܝܠܗ ܡܕܝܢܬܐ ܕܒܓܕܝܕܐ؟ ܕܐܟܝ ܝܥܢܝ؟ ܝܥܢܝ من وضع الأمني، من ܚܝܘܬܐ. ܝܥܢܝ ܐܗܝ وضع الأمني ܒܫ ܝܠܗ، ܒܣ ܢܩܠܬܐ ܟܕ ܚܢܐ ܗܘܐ ܐܢܝ سالفة قلة رواتب ܕܠܐ ܝܢܐ ܟܝܒܝ حاصل قلة بحركة بشوقة ܝܥܢܝ. ܢܩܠܐ ܟحاصل ܫܘܠܐ ܘܢܩܠܐ ܟحاصل، ܒܣ ܟܡܐ بكل الأحوال ألف الحمد لله والشكر ܝܥܢܝ. ܒܣܡܐ ܓܢܟܝ. ܐܠܗܐ ܫܒܩ ܠܘܟ. ܒܣܡܬܐ ܪܒܐ. شكرا. ܗܠܒܬ، ܚܙܝܢ̈ܐ ܡܘܚܒ̈ܐ، ܗܠ ܠܐܟܐ ܡܛܝܐ ܝܘܚ ܠܚܬܡܬܐ ܕܐܗܐ ܟܪܘܟܝܢ ܓܘ ܡܕܝܢܬܢ ܚܒܝܒܬܐ ܒܓܕܝܕܐ، ܐܝ ܕܚܙܐ ܠܗ ܡܢܘܟܘܢ ܫܘܩܐ ܠܐܟܐ، ܙܘܥܐ ܕܫܘܩܐ ܕܐܟܝ ܝܠܗ، ܕܟܢܢ̈ܐ ܡܘܕܝ ܝܠܗ ܡܙܒܢܐ ܘܡܙܒܘܢܐ، ܛܝܡܐ ܕܐܟܝ ܝܠܗ، ܚܝܘܬܐ ܠܐܟܐ ܒܨܘܪܬܐ ܓܘܢܝܬܐ ܕܐܟܝ ܝܠܗ. ܗܠ ܦܐܬܚ ܡܢܘܟܘܢ ܓܘ ܟܪܘܟܝܐ ܐܚܪܢܐ، ܦܘܫܘܢ ܒܫܝܢܐ.